መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ ከፎ ህሌኩም። ለእግል ዮም ዱሉይ ለአክባር አዜ እግል ልትቀደም ቱ። ከሰልፍ ኩሉ አርእስ አክባር። ሔፍዛይ ክርሲ ፓትርያርክ ኦርቶዶክስ ኤርትርያ መናሰበት በዓል ልደት ልእከት ሓለፈው። እት አቅሊም ቅብለት በሐር ቀያሕ ብቆት ጠቢዐት ለገንሕ መሕበር ጎማት ገብአ። ዶር ካድረት ጀብሀት ሸዕብየት እግል ዲሞቅራጥየት ወዐዳለት እግል ልደቀብ መትፋቀዲ ቀርበ። ፍንጌ ቻይና ወአምሪካ ለትከለቀት ኢመፋሀመት እግል ትትኬለም ክምሰል ቀድር ተሐበረ። ቻይና ወአፍጋኒስታን ዲብ ተዕዲን ፕትሮል ለረከዘ እትፋቅ ክምሰል ፈርመያ ሐበረያ። ዲብ ሜክሲኮ ወልዱ እግል እሙር መዝብያይ ሙከደራት ክምሰል ትሰጀነ ትሸርሐ። ምነ አርእስ አክባር እት ተፋሲል አክባር። ሔፍዛይ ክርሲ ቅዱስ ፓትርያርክ ኦርቶዶክስ ተዋህዶ ከኒሰት ኤርትርያ ብፁዕ አቡነ ጴጥሮስ እብ መናሰበት በዓል ልደት ልእከት ሓለፈው። ብፁዕ አቡነ ጴጥሮስ ዲብ ልእከቶም፣ አሰናይ ዲብ እሊ በዓል ዐቢ እብ ሰላም አብጽሔና ሐቆለ ቤለው፣ ተእሪክ አሳስ በዓል ልደት ወክቡድ ተርጀመቱ እብ ለከስስ ሐብሬ ሀበው። በዓል ልደት በዓል መትሰዳዳይ ሰበት ቱ፣ ራሐት ደሚር እግል ንርከብ፣ እግል ሕጉዛም እግል ንካፍል፣ ዲብ ሐዘን ለህለው እግል ንሳጅዕ፣ ሐማይም እግል ንጋንሕ፣ ለዐርቀው እግል ንእልብስ፣ ዲብ ስጅን ለህለው እግል ንብጽሖም፣ ክምሰልሁመ ዲብ ልብነ ለህለ ዘዐል እግል ንሕደግ ህዬ ትፋነው። ብፁዕ አቡነ ጴጥሮስ ዲብ ደንጎባ፣ ሰነት 2023 እግል ወጠንነ ወእግል ክለን ድወል እዲነ ሰላም ተምነው። እት አቅሊም ቅብለት በሐር ቀያሕ እግል ትጅረ ለትቀድር ብቆት ጠቢዐት ወእብ አዳም ለተሌ ወእግል እትልዩ ለቀድር ደማር እግል ልንቀስ ለሰዴ ሕፍዝ እግል አተረዶት ወአትሐሳሰዮቱ ለአመመ መሕበር ጎማት እት ዮም 3 ጃንዋሪ ዲብ ባጽዕ ገብአ። ፕሮፌሰር ገብረብርሃን ዑቅባዝጊ እትላ ቀደመዩ ተውዴሕ፣ እብ ብቆት ጠቢዐት ለጀረ ደማር፣ በህለት አንቀጥቀጢን፣ ጀፋፍ ወብዕድ ክምሰልሁመ፣ እብ አዳም ለጀረ ብቆት ክም ሰሪት ዕጨይ፣ ክስሐ ጀው ወብዕድ እግል ልንቀስ እንደ ቀደምከ ለገብእ መዳሊት ምህም ክምሰልቱ ሐቆለ ሸርሐ፣ ሸነኮት ብቆት ቀደም ወሐቆ ጀረ፣ ክምሰልሁመ እት ወክድ ብቆት ለከስስ ዲብለ ገብአ ሕፍዝ ዓም ለረከዘ ተውዴሕ ሀበ። ፕሮፌሰር ገብረብርሃን እት ረአስለ ኖሱ ለአዳለዩ ብቆት አንቀጥቀጢን አርድ መፈጅራይ ብርካን ወእት ቅብለት በሐር ቀያሕ ለልብል ክቱብ ሕፍዝ ዓም ብቆት ሓለት ጀው፣ ሐርስ ወድዋር እት አቅሊም ቅብለት በሐር ቀያሕ ለከስስ እብ ዶክተር ወልደስላሴ ዑቅባዝጊ፣ ክምሰልሁመ እብ ክሱስ ብቆት በሐር ዲብ ግንራሪብ በሐር እብ ዶክተር ዘካርያ ዐብዱልከሪም ለዳለ ክቱባት ሕፍዝ ዓም ትቀደመ። ሐዞትለ መሕበር ጎማት ለሸርሐው መሻርከት፣ ፈዛዐት ሙጅተማዕ ዲብ ጠቢዐት ወአዳም ለአጀሬ ብቆት እግል ወቀሎት እለ መስል መሕበር ጎማት እግል ልነዝሞ፣ ክምሰልሁመ ርሒብ ወምን ከርስ ለትበገሰ ክቱብ ሕፍዝ እግል ልግዳሌ ትፋነው። እት ደንጎበ፣ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሀም፣ ዲብ ሕፍዝ ለተንከበ መዳፍዐት ብቆት ጠቢዐት ወእብ አዳም ለጀሬ፣ ዲብ ስታት ወሄራር በራምጅ ገማል ምህም ክምሰልቱ ሐቆለ ሐበረት፣ ዲብ ሕፍዝ ለተንከበ እብ ብቆት ለተሌ መሻክል እግል ልንቀስ መባደረት እግል ትትነሰእ፣ አቅሊም ለለትሐዘ ሰዳየት ክምሰል ወዴ አከደት። ጀብሀት ዲብ ሀደፋ እግል ትብጻሕ ዶር ካድራት ጀብሀት ሸዕብየት እግል ዲሞቅራጥየት ወዐዳለት እግል ልደቀብ መትፋቀዲ ቀርበ። ተፋሲሉ ምን መንሱር ዑስማን። ፈዓልየት በራምጅ ሕኩመት ወጀብሀት እብ ዋጅብ እግል ትስበቅ፣ ካድራት ጀብሀት ሸዕብየት እግል ዲሞቅራጥየት ወዐዳለት ዶሮም እግል ለአደቅቦ፣ ሓክም አቅሊም ግብለት አሰይድ ሀብተአብ ተስፋጽዮን አትፋቀደ። አሰይድ ሀብተአብ እሊ አትፋቃድ እሊ ለቀደማ፣ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት እት ሰነት 2022 ለሰርገለቱ ወራታት እግል ጌመሞት፣ እት ዮም 5 ጃንዋሪ ዲብ መዲነት መንደፈራት ለወዴቱ እጅትማዕ እት ለአስመዐያ ከሊመት ቱ። ሰክረቴረት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት አሰይደ አመተ ንጉሴ እት ለቀደመቱ ተቅሪር፣ ምስል ሰነት 2021 እብ አትመጣወሮት፣ እት ሰነት 2022 ለሔሳ በራምጅ መሕበራይ ስያሰት ወደሓን ክም ሰርገለ ሐቆለ ሸርሐት፣ አበርካት መጅተማዕ ዲብ ስድየት ዓይለት ሹሀዳ ወሕጉዛም ክምሰልሁማ እግል ቅዋት ድፋዕ ለወደያ ሰዳይት ሐመደት። ፈዛዐት ስያሰት እግል ዓበዮት ክምሰልሁማ ሳፊ ወንዙም ተንዚም እብ አደቃብ፣ መሻረከት ወዶር መዋጥኒን እግል ልትወቀል፣ ዲብ ኩለን ምዴርያት እብ ለደቀባ ክም ሸቃ ለሐበረት አሰይደ አመቴ፣ ዶር ወአበርካት መጅተማዕ ዲብ ኩሉ በራምጅ ወጠን እግል ሕፍዘት ወጠወሮት እብ መዓወነት እግል ልትከደም አትፋቀደት። ወራታት ተንዚም ወስያሰት እበ ከስስ እት ለቀርበ ተውዴሕ ህዬ፣ ሸዐብ እብለ ነስአየ መባደረት ዝያድ 12 ሚልዮን ናቅፋ እብ ግሩሽ ወዐፍሽ እግል ቅዋት ድፋዕ ኤረትርያ አበርካት ወዴ እት ህላ፣ ዝያድ 619 አልፍ ናቅፋ ሰዳይት ግሩሽ ህዬ እግል ዓይላት ሕጉዛት ክም ካፈለት ሸረሐ። እምበል እሊ፣ ሕፍዘት ማይ ወትርበት፣ አስነዮት ጽርግያታት ወብዕድ ለከምከመ ወራታት ዐማር ክም ገብአ፣ ክምሰልሁመ፣ እግል ሕጉዛት ጀሃት መጅተማዕ ዲብ ወራታት መሕረስ ሰደይት ክም ገብአት ተውዴሕ ቀርባ። መሻርከት ዲብለ ትቀደመ ተቅሪር ሐቆለ ሀድገው፣ ዲብ ከደማት እትሳላት ተለፉን መዋሰላት ክምሰልሁመ፣ እብ መአጅረት ልትጠለብ ለህላ ሕዱዱ ለሐልፋ ዐውል እጃር ቤት ሐል እግል ልርከብ እግል ልትነሰእ ለወጅብ ምስዳራት ረአዮም ቀደመው። ዲብ ኩልየት ዕሉም ማይ ነፍሒ እብ ለትፈናተ ምህናት ተእሂል ለነስአው 177 ደረሰ ወአንፋር ለኩልየት እት ዮም 4 ጀንዋሪ ደሐረው። ለእግል መደት ሰለስ ወሬሕ ለተሄበ ተእሂል፣ ለዲብ ፈስል እብ ሙደርሲን ለልትሄብ ደሩስ፣ እብ ገበይ ዲጂታል ዝያድ እግል ልጠውሮ ለሰዴ ወዲብ ናይ አካዳምየት ድሩሶም ለለአዳምዕ እግል ልግበእ ለለአትናይት ሰበት ቱ፣ ዲብለ መናሰበት ተሐበረ። ዐሚድለ ኩልየት ፕሮፌሰር ገብራይ አስገዶም እት ለአስመዐ ከሊመት፣ ክለ ሰነት ዲብለ ኢተምም ወቅት ሳልስ ውካን ለትነዘመ ተእሂል፣ ተአምርታለ ወቅት ለጠልቡ ምህነት ወቴክኖሎጂ ለተዐንደቀ ሻብ እግል አፍረዮት፣ መሕበር ወጠን ሸባበት ወደረሰ ኤረትርየ አቅሊም ሳወ ውቁላም መአሰሳት ተዕሊም ወድዩ ለህለ ወራታት ክምሰልቱ አብርሀ። መስኡል መክተብ መሕበር ወጠን ሸባባት ወደረሰ ኤረትርየ ዲብለ ኩልየት ሻብ ረመዳን መሐመድ ኑር እብ ተረቱ፣ 39 አንፋር መክተብ ለልትረከቦ ዲቦም፣ 83 እብ አርትዖት ሙትሐርክ ስወር፣ 44 እብ ግራፊክስ፣ 40 ህዬ እብ ወተዶት ዲሽ ተእሂል ለነስአው ክምሰልቶም ሐበረ። መስኡለት መሕበር ወጠን ሸባብ ወደረሰ ኤረትርየ አቅሊም ሳወ ውቁላት መአሰሳት ተዕሊም አሰይደ መንሱር እስማዒል፣ እግል ሸባብ ለልትሀየብ ተእሂል ዲብ ስትራቴጅያይ ስታት መሕበር ለተንከበ ክምሰልቱ ተውዴሕ ሐቆለ ቀደመት፣ እት ሰነት 2022 ዲብ ሳወ ኩልያት እግል 2029 ሸባብ ተእሂል ምህነት ክምሰል ተህየበ አፍሀመት። መክተብ ተዕሊም ምዴርየት ፈሮ ምን 43 መድረሰት ለትፋገረው 270 ሙደርሲን ዲብ ስታት ምህሮ ወጌማም ለረከዘ ተእሂል ምን 18 ዲሰምበር ሰነት 2022 እስክ 1 ጀንዋሪ ሰነት 2023 ሀበ። ስታት አሰስ ዐውቴ ሰበት ቱ፣ ለደረሰ ዋጅብ ወቅያስ ለቡ ስታት እንደ አዳለው ወወቅታይ ጌማም እንደ ወደው፣ ወራታት ደሪስ ወአድረሶት እግል ልትዐወቶ ዶሮም እግል ለአበርክቶ ለተእሂል ለነዘመው አትፋቀደው። መስኡል መክተብ ተዕሊም ምዴርየት መምህር እስማዒል ዐሊ እብ ተረቱ፣ ለተእሂል ዲብ ዐቦት ወበቅዓት ሙደርሲን ወጠወሮት መዳርስ ዶር ውቁል ክምሰል በ ሐቆለ ሸርሐ፣ ለተእሂል ለነስአው ለረክበው እምር እብ ፍዕል እግል ልሽቀው ቡ ተሐሰበ። ለተእሂል ለነስአው እብ ተረቶም፣ እለ ለመስል ተእሂል እግል ለአተላሌ ትፋነው። ገዲም ምናድል ሓምድ መሐመድ ዐሊ እብ አመተ ኢተአመረት አስተሽሀደ። ዲብ ውዛረት እዳረት አቅሊም ምዲር ምዴርየት ሐልሐል ለዐለ ገዲም ምናድል ሓምድ መሐመድ ዐሊ ዑስማን እብ አመተ ኢተአመረት እት ዮም 6 ጃንዋሪ ዲብ 71 ሰነት ዕምሩ አስተሽሀደ። ዲብ ወርሕ ዲሰምበር ሰነት 1972 ዲብ ቅዋት ሸዐብ ተሕሪር ኤረትርያ ለተሓበረ ገዲም ምናድል ሓምድ፣ ዲብ መደት ንዳል እግል ሕርየት ዲብ ደሽ አጋር እስክ ደረጀት ሙፈውድ በጣሎኒ፣ ክምሰልሁመ ዲብ ዕላቀት ካርጅ፣ ፈርዕ እዳረት አቅሊም ወፈርዕ አካዳምየት ዴሽ እብ ለትፈናተ ደረጃት እብ መስኡልየት ከድመ። ሐቆ ሕርየት ህዬ ዲብ ውዛረት ቃድየት ካርጅ፣ ዲብ ወጠንያይት ፈደሬልየት ሸቃለ ኤረትርያ፣ ክምሰልሁመ ዲብ ውዛረት እዳረት አቅሊም፣ ምዲር ምዴርየት ሀበሮ፣ ሐጋት፣ አዶብሐ፣ ገልዓሎ፣ ደህላክ ወሐልሐል እንደ ገብአ፣ እግል ሸዐቡ ወጠኑ እብ መሰባል ለከድመ ምሔርባይ ቱ። ገዲም ምናድል ሓምድ መሐመድ ዐሊ ዑስማን በዐል ፈራዕ ወአብ ስስ ውላድ ቱ። ዓዳት ቀብሩ ህዬ ዮም 6 ጃንዋሪ ሰነት 2023 ሰዓት 4 አልዐስር ዲብ አካን መቅበረት ሹሀደ አስመረ ተመት። ውዛረት አቅሊም እብ እስትሽሃድ ገዲም ነፈረ ምናድል ሓምድ መሐመድ ዐሊ ለሰምዐ መሪር ሐዘን እት ሸሬሕ፣ እግል ዓይለቱ፣ መልህያም ንዳሉ ወመሻቂቱ ኤማን ለህበክም ትብል። ሓይሳም ሙተቅብለትነ፣ አክባር ቀበት ዐድ ዲብ እሊ እንዴ አትመምነ፣ አዜ ዲብ አክባር ካርጅ እግል ነዐዴ። ፍንጌ ቻይና ወአሜሪካ ለትከለቀት ኢመፋሀመት ዲፕሎማስየት ዝያድ እግል ትትኬለም ክምሰል ቀድር ተሐበረ። እለ ተሐበረ፣ ክፍለት ቻይና ላተ ጀዚረት ታይዋን ዲባ እብ ትሉሉይ ለዋሽ እደይ ትወዴ ለጸንሐት አሜሪካ፣ ዮም 6 ጀንዋሪ እብ በሐር ለጀዚረት መርከብ ሐርብ ሐቆ ሓለፈት ቱ። ለምስዳር ለሰቀት ቻይና ረድ ፍዕል ትሩድ እግል ተህብ ዲቡ ተሐዝር ሰበት ህሌት፣ ለበንቱ ኢመፋሀማት እትጃህ ብዕድ እግል ኢልጽበጥ ልትፈረህ ሀላ። ለሐረከት ምን መንጠቀት ኢንዶ ፓስፊክ ዝያድ ለኬልም ክምሰልቱ፣ ምስለ ባካት ለቀርቦ ጀህት ለሐብሮ። አምሪከ፣ እብ በሐር ጀዚረት ታይዋን መርከብ ሐርብ ዲብ ተአትሐርክ እሊ ሰልፍ ክምሰል ኢኮን ለሻርሐ ተቅሪር፣ ምን ቻይና መቃወመት ትሩድ ዲብ መጽአ ክምሰል ጸንሐ ለአፍህም። መተአታተይ አምሪከ ዲብ መንጠቀት ኤስያ ለትትቃወም ቻይና፣ ቀድየት ጀዚረት ታይዋን ሕዱዱ ለሐልፈት ትመስል ህለ ዲብ ትብል ሕዝርት ህሌት። ቻይና ወአፍጋኒስታን ዲብ ዮም 6 ጃንዋሪ ዲብ ተዕዲን ፕትሮል ለረከዘ እትፋቅ ክምሰል ፈረመያ ሐበረያ። ለእትፋቅ ሸሪከት ፕትሮል ቻይና ዲብ እንክር ቅብለት ናይለ አፍጋኒስታን ተዕዲን እግል ልግበእ ለለቀድር ክቱብ ሰብ መዝ በህለት ክምሰልቱ ሰብ መዝ ቻይና ወአፍጋኒስታን ለመርሕ ለህለ ጠሊባን ሐበረው። ዲብ ክፍለት ናይ ሰነት 2021 አፍጋኒስታን መርሕ ለህለ ጠሊባን፣ ዲብ ሰልጠት ምን መጽአ እስክ ምስል ድወል ብዕዳት እትፋቅ ዲብ ወዴ፣ እሊ ናይ ቻይና ናይ ሰልፍ ክምሰል ቱ ተቃሪር ለአፍህም። እሊ እግል መደት 25 ሰነት ለአተላላ ውዕል ተዕዲን፣ ዲብ አፍጋኒስታን እብ ተውሳክ ለገብአ ፊራሮ ለለአትናይት ወበክት ሽቅል እግል ልፍታሕ ክምሰል ቀድር ልትሸረሕ ሀላ። ዲብ አፍጋኒስታን ምን ሰነት 2001 እግል መደት 20 ሰነት ፊራሮ ዐስከርየት አምሪካ፣ መጃላት አምን ወእቅትሳድ ወአፍጋኒስታን እብ ክቡድ ክምሰል ደመረዩ ተቃሪር ለአፍህም። ናይ አክር ከበር ሜክሲኮ። ዲብ ሜክሲኮ ወልዱ እግል እሙር መዝብያይ ሙከደራት ኤል ቻፖ ክምሰል ሰጀነ እብለ ተሌት ረብሸት ናይ አዳም ወአምን ከሳር ጃር ሀላ። እብለ ማለ 5 ጃንዋሪ ዲብ መዲነት ሲናሎዋ ለጀሬት መቃወመት ዐስሮታት ነፈር ክምሰል ቀተለው ወትጃርሐው ሰብ መዝ አምን ሜክሲኮ ሐበረው። እብለ ልሰዕ ክም ኢሀድአ ልሸረሕ ለህለ ረብሸት ዝያድ 100 ሰፈርያት ክምሰል ተዐጠለ ለሸርሐው ተቃሪር፣ ቅዋት አምን ወፖሊስ ሜክሲኮ፣ መነዝመትለ ረብሸት እግል አትሃድኦት ዐመልየት ርሒብ ወዱ ክምሰል ህለው አፍሀመው። ዲብ ሜክሲኮ እሙር መዝብያይ ሙከደራት ለዐለ ኤል ቻፖ፣ ዲብ አምሪካ ስጅን ሙአበድ ክምሰል ፈረደ ዲቡ ልትሐበር። ሜክሲኮ ሐቴ ምንላ ጀራይም አዝበዮት ሙከደራት እብ ብዝሔ ለልትርኤ ዲበን ድወል ቅብለት አምሪካ ተ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ሔፍዛይ ክርሲ ፓትርያርክ ኦርቶዶክስ ኤሪትርያ እብ መናሰበት በዐል ልደት ልእከት ሓለፈው። እት አቅሊም ቅብለት በሐር ቀያሕ ብቆት ጠቢዐት ለገንሕ መሕበር ጎማት ገብአ። ዶር ካድረት ጀብሀት ሸዕብየት እግል ዲሞቅራጥየት ወዐዳለት እግል ልትደቀብ መትፋቀድ ቀርበ። ፍንጌ ቻይና ወአሜሪካ ለትከለቀት ኢመፋሀመት እግል ትትኬለም ክምሰል ቀድር ተሐበረ። ቻይና ወአፍጋኒስታን ዲብ ተዕዲን ፕትሮል ለረከዘ እትፋቅ ክምሰል ፈረመያ ሐበረያ። ወዲብ አክር ዲብ ሜክሲኮ ወልዱ እግል እሙር መዝብያይ ሙከደራት ክምሰል ትሰጀነ ትሸርሐ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም ዱሉያሙ ለዐልነ አክባር ዲብ ልታም ሀላ።